ትንቢተ ዮናስ ነቢይ ምዕራፍ 2። ወአዘዞ እግዚአብሔር ለአንበሪ ዐቢይ ከመ የሀጦ ለዮናስ። ወነበረ ዮናስ ውስተ ከርሠ አንበሪ ሠሉሰ መዋዕለ ወሠሉሰ ለያልየ። ወጸለየ ዮናስ ውስተ ከርሠ አንበሪ ኀበ እግዚአብሔር አምላኩ ወይቤ፦ አውየውኩ በምንዳቤየ ኀበ እግዚአብሔር አምላኪየ ወሰምዓኒ በውስተ ከርሠ ሲኦል ቃለ ጽራኅየ ወሰምዓኒ ቃልየ። ወወረወኒ ውስተ ልበ ቀላየ ባሕር ወዐገቱኒ አፍላግ። መጽአ ላዕሌየ ኵሉ ማዕበልከ ወሞገድከ እንተ ላዕሌየ ኀለፈ። ወእቤ ተሀጐልኩኑ እንጋ እምቅድመ አዕይንቲከ ወሀሎኩኑ እርአይ ጽርሐ መቅደስከ። ወአሕዘዘኒ ማይ እስከ ነፍስየ ወቀላይኒ መልአኒ። ናሁ ርእስየ ውስተ ጥንቃቃተ ደብር ወወረድኩ ውስተ ምድር ከመ መልሕቅ ታሕተ እንተ ዕፀው መናስግቲሃ እምትካት። ትዕርግ ሕይወትየ ዘእንበለ ሙስና ኀቤከ እግዚኦ አምላኪየ። ሶበ ኀልቀት ነፍስየ በላዕሌየ ተዘከርክዎ ለእግዚአብሔር። ትብጻሕ ጸሎትየ ቅድሜከ ጽርሐ መቅደስከ። እለሰ ዐቀቡ ከንቶ ወሐሰተ ገደፉ ሣህሎሙ። ወአንሰ ምስለ ቃለ ስብሐት በተጋንዮ እሠውዕ ለከ። መጠነ ጸለይኩ በሕይወትየ አዐስዮ ለእግዚአብሔር ወተአዘዘ ውእቱ አንበሪ ያውፅኦ ለዮናስ ውስተ ምድር ወአውፅኦ ውስተ ምድር።